ଏବେ ଇଆଡ଼େ ଆଉଛେ ବେ, ଇଆଡ଼େ ପଟା। ତୁଇ କାଏଁ ଛେକି ହଉଛୁ ବେ? କାଏଁ ମନ୍ତର କରିବୁ ପଟାବୁ କାଏଁ? ପଟା ବେ। ପଟା ହେ। ଇଟା କେନେ ଧରିକିରି ଆଇଛେ? ଯା ବେ ଯା, ପଲା ଭାଗ। ପଲା ଭାଗ। କାଁ ସାଙ୍ଗେ ପଡ଼ିଲା? ଘର ସାଙ୍ଗେ କାଁ ସାଙ୍ଗେ? ନିଅ। କାଁ ସାଙ୍ଗେ? ନିଅ ବୋଲେ ଜଲ୍ଦି ନିଅ। ଗୁଟେ ପାର୍ ଦେଲେ। ବିଷ ଅଛି କି ନାଇଁ ନ? ଥିବ, ସବୁ ଅଛି ହୋ। ଫୁକୁଛି ଯେ ବୋଲଛେ। ସବୁ ଅଛି। ନି କାନ୍ଦି ବଲ୍। ଖେତ୍ ରେ ଖେତ୍। ମତେ ଦେଖୁଛେ ବେ। ସିଆଡ଼େ ଯା ବଲ୍। କ୍ୟାମେରା ଦେଖସି ବେ। ତାର୍ ଜୋକ୍ ଛାଡ଼ି ଗଲା। କ୍ୟାମେରା ଦେଖସି ବେ। ତାର୍ ଦିହେଁ ପକାନି ଗୁଡ଼ା। ତୋର୍ ମନ୍ତର୍ କାମ୍ ନି ଦେବା, ଯା। କାଏଁ କାମ୍ ନାଇଁ, ପଲାବା ହେତ୍କି। ପାଡୁଛେ କେନେ ସଁ କରୁଛେ। ଇଆଡ଼େ ମୁହଁ ଆବୁ। ଫୁଲେ ବିଷ ଲାଗ୍ବା କି ନାଇଁ? ଲାଗ୍ବା ହୋ। ଫୁଲେ ବିଷ ଲାଗ୍ବା। ଲାଗ୍ବା ନା? ବିଷ ମାନେ ଖେଦ୍ ବେ। ମୋର୍ ଗେନ୍ଧା ରେ ଇଟା। ଯା, ପଲା, ମତେ ଟେନସନ୍ ଲାଗୁଛି, ଯା। ରହ ତ, ରହ। ଯା, ଯା, ଯା ବା, ଯା। ବାବା ଯା ବେଲେ ହେନ୍ତା ଯା। ଯା ବାବା ଯା। ଯା ବୋ ଯା। ଚୁଚା ଥିରି ମନ କଥା ନି ମାନେ। ଫୁକୁଛେ, ବିଷ ଲାଗ୍ବା ଯେ ବୋଲେ। ନିଶା ନୁଛେ କି ଫୁକୁଛେ ଏଟା ହେ? ଫୁକୁଛେ। ହେଁ? ଫୁକୁଛେ। ନା ହୋ। ଏ, ତୁଇ ଖେଦବୁ କି ନି ବେ ମହେନ୍ଦ୍ର? ହଏ ହୋ। ନିଶା ନୁଛେ କି ଫୁକୁଛେ ଏଟା? ଇ ଏନ୍ତା କରୁଥିଲେ ଏଇ ଥିବା, ତୁଇ ହେତା ଲେଞ୍ଜକେ ଧର ଫିକି ଦେ ହିଆଡ଼େ ଯୋ। ହଁ, ଯା, ହଁ, ଦାବି ଦେ। ଦାବି ଦେ, ଯା, ଯା। ସେ କେନ୍ତା ଧରଲାଟା ନି କରି ନା ଯେ ରେ। ପୁରା ବିନୁକେ ପଲାଲା ବେ। ହେଙ୍ଗେ ତ ପଲା ସବୁ, ସବୁ।